ܫܠܡܐ ܠܘܟܘܢ ܝܠܘܦ̈ܐ ܕܣܕܪܐ ܪܘܝܥܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܡܛܐ ܗܘܐ ܠܢ ܠܕܪܫܐ ܚܡܝܫܝܐ ܡܢ ܦܣܘܩܐ ܕ10، ܡܢܝܢ̈ܐ ܥܣܪ̈ܝܐ ܠܩܘܠܝ̈ܐ. ܡܢܝܢ̈ܐ ܥܣܪ̈ܝܐ ܠܩܘܠܝ̈ܐ ܕܐܟܝ ܝܠܗ؟ ܐܢ ܡܢܝܢ̈ܐ ܕܝܗܒܝ نفس الشي ܝܐܡܪܚ ܠܗ ܠܩܘܠܝ̈ܐ، ܐܢ ܕܝܗܒܝ ܫܘܝܐ ܝܐܡܪܚ ܠܗ ܡܢܝܢ̈ܐ ܥܣܪ̈ܝܐ ܠܩܘܠܝ̈ܐ. ܐܝܬܠܝ ܛܘܦܣܐ، ܐܪܐ ܐܢܐ ܬܪܝ ܡܢܝܢ̈ܐ 0.2 ܘ0.20 ܠܩܘܠܝ̈ܐ ܝܢܐ. 0.2 ܝܥܢܝ ܐܝܬܠܝ ܬܪܝ ܥܣܪ̈ܬܐ. ܬܪܝ ܥܣܪ̈ܬܐ ܝܥܢܝ 20، 10، 20، ܬܪܝ ܥܣܪ̈ܬܐ 20 ܝܠܗܝ. ܐܝܬܠܝ 0 ܦܪܘܫܐ 20، 20 ܡܢܘ̈ܬܐ ܡܢ 100. 20 ܒܪܫܡܢܝ ܓܘ ܡܪܒܥܐ ܕ100، ܣܒܒ ܐܝܐ ܦܪܘܫܐ ܬܪܝ ܓܗ̈ܐ ܠܓܘܝܓܐ، ܝܥܢܝ ܡܢܘ̈ܬܐ ܡܢ 100 ܝܠܗ. ܐܝ ܦܪܘܫܐ ܚܕ ܓܗܐ ܠܓܘܝܓܐ ܡܢܘ̈ܬܐ ܡܢ 10 ܝܠܗ. 20 ܡܪܒܥܐ ܙܥܘܪܐ ܐܝܬܠܝ. 20 ܡܪܒܥܐ ܝܢ ܬܪܝ ܥܣܪ̈ܬܐ نفس ܕܟܡܝܘܬܐ ܝܠܗ. 20 ܝܢ ܬܪܝ ܥܣܪ̈ܬܐ ܫܘܝܐ ܝܠܗ. ܒܬ ܐܡܪܚ ܐܢܐ ܬܪܝ ܬܘܪ̈ܐ، ܝܥܢܝ ܐܢܐ ܬܪܝ ܡܢܝܢ̈ܐ ܥܣܪ̈ܝܐ ܝܠܗ ܠܩܘܠܝ̈ܐ. ܐܝܬܠܝ ܐܠܬܚ ܚܕܟܡܐ ܐܚܪ̈ܢܐ، ܐܝܬܠܝ ܐܢܐ ܛܘܦܣ̈ܐ. ܐܠܦ، 0 ܦܪܘܫܐ 50 ܘ0 ܦܪܘܫܐ 6. 0 ܦܪܘܫܐ 50، ܝܥܢܝ 50 ܡܪܒܥܐ ܙܥܘܪܐ ܡܢ 100. 0 ܦܪܘܫܐ 6، ܝܥܢܝ 10 ܥܣܪ̈ܬܐ، ܝܥܢܝ 60. 50 ܝܢ 60 ܒܫܪܒܐ 60، ܝܥܢܝ ܠܐ ܝܠܗ ܠܩܘܠܝ̈ܐ. ܐܟܐ ܠܝܬܠܝ ܟܘ ܠܩܘܠܝܘܬܐ ܓܘܗ. ܒܝܬ، ܐܝܬܠܝ 0 ܦܪܘܫܐ 70، 0 ܦܪܘܫܐ 75، ܬܪܬܢܝ ܡܢܘ̈ܬܐ ܡܢ 100 ܝܠܗ، ܠܐ ܝܠܗ ܠܩܘܠܝ̈ܐ. 0 ܦܪܘܫܐ 75 ܒܘܫ ܝܠܗ ܓܘܪܬܐ. ܓܡܠ، 0 ܦܪܘܫܐ 3 ܘ0 ܦܪܘܫܐ 30. 0 ܦܪܘܫܐ 3، 3 ܡܢܘ̈ܬܐ ܡܢ 10، ܝܥܢܝ 30. 0 ܦܪܘܫܐ 30، 30 ܡܢܘ̈ܬܐ ܡܢ 100 ܝܠܗ، ܝܥܢܝ 30 ܒ30، ܬܪܬܢܝ ܫܘܝܐ ܝܠܗ، ܣܒܒ ܬܠܬܐ ܥܣܪ̈ܬܐ 30 ܝܠܗ، ܘ30 ܡܪܒܥܐ ܙܥܘܪܐ ܗܪ 30 ܝܠܗ. ܝܠܗ ܠܩܘܠܝ̈ܐ. ܕܠܬ، ܐܝܬܠܝ 0 ܦܪܘܫܐ 8، ܝܥܢܝ ܬܡܢܝܐ ܥܣܪ̈ܬܐ 80، 0 ܦܪܘܫܐ 80 ܗܪ 80 ܝܠܗ، ܬܪܬܢܝ ܠܩܘܠܝ̈ܐ ܝܠܗ. ܐܝܬܠܝ ܗܐ، 2 ܦܪܘܫܐ 4 ܘ2 ܦܪܘܫܐ 40. 2 ܦܪܘܫܐ 4 ܝܥܢܝ 40، ܐܪܒܥܐ ܥܣܪ̈ܬܐ ܝܥܢܝ 40، ܘܐܟܐ ܓܝ ܦܪܘܫܐ 40 ܝܠܗ، ܝܥܢܝ ܬܪܬܢܝ ܝܠܗ ܠܩܘܠܝ̈ܐ. ܐܝܬܠܝ ܘܘ، 3 ܦܪܘܫܐ 35 ܘ3 ܦܪܘܫܐ 30. 35 ܡܢܘ̈ܬܐ ܡܢ 100، 33 ܡܢܘ̈ܬܐ ܡܢ 100، ܐܝܐ ܒܘܫ ܝܠܗ ܓܘܪܬܐ ܡܢ 100، ܠܐ ܝܠܗ ܠܩܘܠܝ̈ܐ، ܐܢܐ ܬܪܝ ܡܢܝܢ̈ܐ ܥܣܪ̈ܝܐ. ܗܕܟܐ ܒܫܪܚ ܠܗ ܐܦ ܕܪܫܐ ܕܐܘܐ ܡܠܘܐܐ ܟܠܝܗܝ نفس ܕܐܘܪܚܐ ܝܠܗ. ܒܬ ܐܙܠܚ ܠܕܪܫܐ ܫܬܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܫܬܝܬܝܐ ܐܝܬܠܝ ܦܘܚܡܐ ܕܡܢܝܢ̈ܐ ܥܣܪ̈ܝܐ. ܦܘܚܡܐ ܕܡܢܝܢ̈ܐ ܥܣܪ̈ܝܐ ܝܥܢܝ ܕܐܟܝ ܒܬ ܥܒܕܚ ܠܗ ܦܘܚܡܐ، ܐܝܢܝ ܝܠܗ ܙܥܘܪܐ ܘܐܝܢܝ ܝܠܗ ܒܘܫ ܓܘܪܐ ܘܐܝܢܝ ܝܠܗ ܫܘܝܐ. ܐܝܬܠܝ ܠܐܟܐ ܛܘܦܣܐ، ܥܒܪܗ ܐܟܕ ܒܪܕܝܬܗ ܚܠܝܠܐ ܝܘܪܟܗ 1.73 ܟܝܠܘܡܬܪ̈ܐ، ܝܥܢܝ ܓܘܓܠܗ ܪܕܝܬܐ ܕܝܗ 1.73 ܟܝܠܘܡܬܪ̈ܐ، ܘܦܝܕܠܗ ܐܫܘܪ ܚܠܝܠܐ ܝܘܪܟܗ 1.70 ܟܝܠܘܡܬܪ̈ܐ، ܘܐܫܘܪ ܟܡܐ ܚܫܠܗ 1.70 ܟܝܠܘܡܬܪ̈ܐ. ܐܝܡܝ ܚܠܝܠܐ ܝܠܗ ܒܘܫ ܝܪܝܟܐ؟ ܐܘܐ ܒܘܫ ܝܪܝܟܐ ܝܢ ܐܘܐ؟ ܡܐܝܟܐ ܒܝܕܥܢ؟ ܐܝܬܠܝ ܬܪܝ ܐܘܪ̈ܚܬܐ ܕܝܕܥܢ ܐܝܢܝ ܒܘܫ ܝܪܝܟܐ. ܐܘܪܚܐ ܩܕܡܝܬܐ ܐܝܬܠܝ ܡܦܠܚܢ ܚܛܐ ܕܡܢܝܢ̈ܐ، ܐܘܪܚܐ ܬܪܝܢܬܐ ܒܚܙܝܢ ܒܝܬܘܬܐ ܕܟܠ ܡܢܝܢܐ ܒܝܕܥܢ ܐܝܢܝ ܝܠܗ ܒܘܫ ܪܒܐ ܘܐܝܢܝ ܝܠܗ ܒܘܫ ܚܕܟܝ. ܠܐܟܐ ܐܢ ܡܬܒܢ ܪܫ ܚܛܐ ܕܡܢܝܢ̈ܐ، 1.70 ܝܠܗ ܗܪ ܒܫܘܦܐ ܕ1.7، 1.73، ܝܥܢܝ ܒܬܪ 1.7 ܗܘܠܗ ܓܘܝܓܐ ܬܠܬܐ ܦܣܘܥܝܬ̈ܐ، ܝܥܢܝ ܬܠܬܐ ܦܣܘܥܝܬ̈ܐ ܒܬܪ 1.7. ܗܕܟܐ حسب ܚܛܐ ܕܡܢܝܢ̈ܐ 1.73 ܒܘܫ ܝܠܗ ܓܘܪܬܐ ܡܢ 1.70، ܝܥܢܝ ܐܟܕ ܒܘܫ ܝܠܗ ܚܝܫܐ ܪܒܐ ܡܢ ܐܫܘܪ. ܚܙܚ ܐܘܪܚܐ ܬܪܝܢܬܐ ܡܠܐ. ܐܚܢܝ ܝܕܥܚ 1 ܝܠܗ ܚܕܢܝܐ ܘ7 ܝܠܗ ܥܣܪܬܐ ܘ3 ܝܠܗ ܡܢܘ̈ܬܐ ܡܢ 100. 1 ܝܠܗ ܚܕܢܝܐ ܘ7 ܝܠܗ ܥܣܪܬܐ ܘ0 ܝܠܗ ܡܢܬܐ ܡܢ 100. ܐܟܐ ܐܝܬܠܝ 1 ܒ1، ܚܕܢܝܐ ܕܝܢ ܫܘܝܐ ܝܠܗ، ܡܫܪܝܢ ܡܢ ܕܐܘܐ ܣܘܦܐ. ܐܟܐ ܐܝܬܠܝ ܫܒܥܐ ܥܣܪܬܐ ܒܫܒܥܐ ܥܣܪܬܐ، ܐܦ ܐܟܐ ܫܘܝܐ ܝܠܗ. ܐܟܐ ܐܝܬܠܝ ܡܢܘ̈ܬܐ ܡܢ 100، ܕܐܘܐ ܒܘܫ ܝܠܗ ܓܘܪܐ ܡܢ ܐܘܐ، ܝܥܢܝ 1.73 ܒܘܫ ܝܠܗ ܓܘܪܬܐ ܡܢ 1.70. ܕܐܟܝ ܕܒܣܡܐ ܠܢ ܗܕܟ ܒܫܪܚ ܠܗ، ܝܢ ܡܦܠܚܐ ܚܛܐ ܕܡܢܝܢ̈ܐ ܝܢ ܒܐܘܪܚܐ ܕܒܝܬܝܘܬܐ ܕܡܢܝܢ̈ܐ ܒܚܙܚ ܐܝܢܝ ܡܢܝܢܐ ܒܘܫ ܝܠܗ ܓܘܪܐ ܡܢ ܐܝܢܝ ܡܢܝܢܐ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܡܫܪܚ ܡܢ ܕܪܫܐ ܬܪܝܢܐ، ܒܚܙܚ ܪܒ ܡܢ ܘܙܥܘܪ ܡܢ ܘܫܘܐ ܡܬܚ ܐܢܐ ܪܡܙܐ. ܐܟܐ ܐܝܬܠܝ 0.45 ܘ0.35، ܐܝܬܠܝ 0 ܒ0، 4 ܒ3، 4 ܒܘܫ ܝܠܗ ܓܘܪܬܐ ܡܢ 3، ܐܘܐ ܡܢܝܢܐ ܦܐܫ ܒܘܫ ܓܘܪܐ. ܫܘܐܠ 3 ܒܚܙܚ ܒܐܝܬܝܘܬܐ ܕܡܢܝܢ̈ܐ، ܚܕܢܝܐ ܒܚܕܢܝܐ نفس الشي ܝܠܗ ܣܝܦܪ. 10 ܐܟܐ ܐܝܬܠܝ 7، ܐܟܐ 5، ܐܝܐ ܒܘܫ ܓܘܪܬܐ. ܐܝܬܠܝ ܫܘܐܠ ܕ4، ܚܕܢܝܐ ܒܚܕܢܝܐ ܣܝܦܪ ܝܠܗ، ܐܟܐ ܐܝܬܠܝ 10 ܣܝܦܪ، ܐܟܐ ܐܝܬܠܝ 10 3، ܐܢܐ 10 ܒܘܫ ܓܘܪܐ ܡܬܢ ܪܡܙܐ ܕܐܟܐ. ܐܟܐ ܐܝܬܠܝ ܚܕܢܝܐ 7 ܝܠܗ، 10 ܗܪ 5 ܒ5، ܐܟܐ ܚܕ ܡܢܬܐ ܡܢ 100 ܣܝܦܪ ܝܠܗ، ܐܦ ܚܕ ܡܢܬܐ ܠܐ ܝܠܗ ܟܬܝܒܐ ܠܝ ܡܢ 100 ܟܡܐ ܝܠܗ، ܝܥܢܝ ܣܝܦܪ، ܬܪܬܢܝܗܝ ܫܒܝܐ ܝܠܗ. ܐܝܬܠܝ ܫܘܐܠ ܕ6، ܐܝܬܠܝ 5 ܒ5 ܚܕܢܝܐ، 10 ܐܟܐ 4 ܝܠܗ، ܐܟܐ 2 ܝܠܗ. 10 4 ܒܘܫ ܝܠܗ ܓܘܪܐ ܡܢ 2، ܝܥܢܝ ܐܘܐ ܒܘܫ ܝܠܗ ܓܘܪܐ ܡܢ ܐܘܐ. ܠܐ ܝܠܗ ܫܪܛ ܗܘܝ ܪܒܐ ܡܢܝܢ̈ܐ ܟܬܝܒ̈ܐ، ܫܪܛ ܐܝܡܝ ܒܘܫ ܝܠܗ ܓܘܪܐ. ܠܙܡ ܚܙܚ ܚܕ ܚܕ ܕܝܕܥܚ. ܫܘܐܠ ܕ7 ܐܝܬܠܝ ܚܕܢܝܐ 1 ܒ1، 10 ܠܐܟܐ 3 ܝܠܗ، ܠܐܟܐ ܙܐ 3، نفس الشي. ܐܙܠܚ ܠܡܐܝ̈ܐ، ܡܢܬܐ ܡܢ 100 ܐܟܐ 6 ܝܠܗ، ܡܢܬܐ ܡܢ 100 ܐܟܐ ܣܝܦܪ ܝܠܗ، 6 ܒܘܫ ܝܠܗ ܓܘܪܬܐ ܡܢ ܣܝܦܪ، ܝܥܢܝ ܐܘܐ ܡܢܝܢܐ ܒܘܫ ܝܠܗ ܓܘܪܐ ܡܢ ܕܐܘܐ ܡܢܝܢܐ. ܫܘܐܠ ܕ9، ܡܦܠܚ ܚܛܐ ܕܡܢܝܢ̈ܐ ܩܕ ܣܕܪܢܬ ܡܢ ܙܥܘܪܐ ܠܪܒܐ. ܗܘܠ ܡܪܐ ܡܦܠܚ ܠܗ ܚܛܐ ܕܡܢܝܢ̈ܐ ܕܡܬܚ ܠܗ ܐܢܐ ܡܢܝܢ̈ܐ ܡܢ ܙܥܘܪܐ ܠܓܘܪܐ، ܝܢ ܒܫܪܚ ܠܗ ܒܚܕ ܐܘܪܚܐ ܐܚܪܬܐ ܕܐܟܝ ܕܚܙܚ ܠܗ ܒܣܢܝ ܗܕܟ. ܐܟܐ 2 ܦܪܘܫܐ ܣܝܦܪ 1، ܘ2 ܦܪܘܫܐ 10، ܘ2 ܦܪܘܫܐ 2، ܝܥܢܝ 2 ܦܪܘܫܐ 20، ܘ2 ܦܪܘܫܐ ܣܝܦܪ 2. ܐܢܐ ܐܢ ܡܬܢܗ ܡܢ ܙܥܘܪܐ ܗܠ ܓܘܪܐ ܩܕܡܝܐ، 2 ܦܪܘܫܐ ܣܝܦܪ 1، ܗܪ 2 ܦܪܘܫܐ 1 ܝܠܗ، ܝܥܢܝ ܐܝܬܠܝ 2 ܦܪܘܫܐ 1 ܩܕܡܝܐ، ܚܪܝܐ 2 ܦܪܘܫܐ 2 ܒܘܫ ܓܘܪܬܐ، ܘܚܪܝܐ 2 ܦܪܘܫܐ 10 ܒܘܫ ܓܘܪܬܐ، ܘܚܪܝܐ 2 ܦܪܘܫܐ 20. ܝܢ ܒܫܪܝܢ ܒܐܘܪܚܐ نفس ܕܐܢܐ ܕܒܐܝܬܝܘܬܐ، ܒܚܙܝܢ ܒܝܬܐ ܒܝܬܐ، ܩܕܡܝܐ ܚܕܢܝܐ ܒܚܙܝܢ ܟܠܝܗܝ 2 ܝܠܗ، 10 ܒܚܙܝܢ ܠܐܟܐ ܣܝܦܪ، ܠܐܟܐ 2، ܠܐܟܐ 1، ܠܐܟܐ ܣܝܦܪ، ܝܥܢܝ ܐܢܐ ܕܝܠܗ 10 ܣܝܦܪ ܒܘܫ ܝܠܗ ܙܥܘܪܐ. ܒܚܙܝܢ ܡܢܬܐ ܡܢ 100 ܕܐܢܐ ܬܪܝ ܐܝܢܝ ܒܙܥܘܪܐ ܐܘܐ، ܝܥܢܝ ܐܘܐ ܒܙܥܘܪܐ ܚܪܝܐ ܐܘܐ ܒܘܫ ܓܘܪܐ. ܒܚܙܝܢ ܐܢܐ ܬܪܝ ܐܝܢܝ ܡܢܝܗܝ ܒܬ ܐܬܐ ܒܬܪ ܕܐܢܐ، ܐܡܝܪܢ ܐܘܐ ܙܥܘܪܐ ܐܘܐ ܒܘܫ ܓܘܪܐ، ܐܝܢܝ ܒܬ ܐܬܐ ܒܬܪ ܕܐܢܐ، ܐܝܬܠܝ 2 ܒ2، 1 ܒ2، ܝܥܢܝ ܐܘܐ 3 ܘܐܘܐ ܦܝܫܐ ܕ4. ܝܢ ܒܚܙܚ ܪܫ ܚܛܐ ܕܡܢܝܢ̈ܐ، ܐܝ ܐܘܪܚܐ ܒܣܢܝ، ܐܝ ܒܫܪܚ ܠܗ. ܘܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗ. ܕܪܫܐ 7 ܡܢ ܕܐܘܐ ܦܣܘܩܐ ܠܝ ܫܩܠܚ ܠܗ، ܚܪܝܫܐ ܒܬ ܐܙܠܚ ܠܦܣܘܩܐ ܕ11، ܟܘܢܫܐ ܕܡܢܝܢ̈ܐ ܥܣܪܝܐ ܘܒܘܨܪ̈ܐ. ܐܝܬܠܝ ܕܪܫܐ ܩܕܡܝܐ ܡܢ ܦܣܘܩܐ ܕ11، ܩܪܒܢܬܐ ܕܡܢܝܢ̈ܐ ܥܣܪܝܐ. ܕܐܟܝ ܥܒܕܚ ܩܪܒܢܬܐ ܕܡܢܝܢ̈ܐ ܥܣܪܝܐ؟ ܐܝܐ ܩܪܒܢܬܐ ܝܘܚ ܫܩܝܠܐ ܠܗ ܩܡ ܕܝܗ ܩܪܒܢܬܐ ܕܐܟܝ ܥܒܕܚ ܠܗ، ܗܪ نفس ܕܐܘܪܚܐ ܒܫܪܚ ܠܗ. ܕܐܟܝ ܥܒܕܚ ܩܪܒܢܬܐ؟ مثلا ܐܝܬܠܝ 4 ܦܪܘܫܐ 2، ܕܐܟܝ ܒܬ ܥܒܕܢ ܩܪܒܢܬܐ؟ ܐܢ ܡܩܪܒܢܗ 4، ܒܬܪ ܡܢܗ ܕܝܡܐ ܐܝܬܠܝ، ܐܢ ܡܩܪܒܢܗ 4 ܒܬܪ ܡܢܗ ܕܝܡܐ ܐܝܬܠܝ 2. ܝܥܢܝ ܐܝܐ 4 ܠܝ ܙܝܕܐ ܣܒܒ ܐܝܬܠܝ 2 ܒܬܪ ܡܢܗ ܕܝܗ، 4 ܗܪ ܦܝܫܐ 4، ܘܐܝܐ 2 ܦܝܫܐ ܣܝܦܪ. ܝܥܢܝ ܩܪܒܢܬܐ ܕ4 ܦܪܘܫܐ 2 ܝܠܗ ܟܡܐ؟ ܝܠܗ ܗܪ 4، ܦܝܫܐ ܩܘܪܒܐ ܠ4. ܫܩܠܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ. ܛܘܦܣܐ 2، ܩܪܒܢ 6 ܦܪܘܫܐ 48 ܠܩܘܪܒܐ ܕܡܢܝܢܐ ܟܝܢܝܐ، ܡܩܪܒܚ ܠܗ 6. 6 ܐܢ ܡܩܪܒܢܗ ܒܬܪ ܡܢܗ ܕܝܗ ܐܝܬ 4، ܐܝܐ 6 ܠܝ ܙܝܕܐ ܘܐܢܐ 2 ܦܝܫܝ ܣܝܦܪ، 6 ܦܪܘܫܐ ܣܝܦܪ ܣܝܦܪ ܦܝܫܐ، ܝܥܢܝ ܦܝܫܐ 6 ܩܪܒܢܬܐ ܕܝܗ. ܐܝܬܠܝ 5 ܦܪܘܫܐ ܣܝܦܪ 7، 6 ܡܩܪܒܢܢܗ ܠܩܘܪܒܐ ܕܡܢܬܐ ܡܢ 100. ܐܝܢܝ ܝܠܗ ܡܢܬܐ ܡܢ 100 ܠܐܟܐ؟ 7. ܝܥܢܝ 5 ܒܨܠܝܐ، ܣܝܦܪ ܒܨܠܝܐ، 7 ܒܬ ܥܒܕܢܗ ܩܪܒܢܬܐ. 7 ܐܢ ܥܒܕܢܗ ܩܪܒܢܬܐ ܒܬܪ ܡܢܗ ܕܝܗ ܐܝܬܠܝ 6، ܝܥܢܝ ܐܝܐ 7 ܟܡܐ ܦܝܫܐ؟ ܦܝܫܐ 8. ܘ6 ܦܝܫܐ ܣܝܦܪ. 6 ܟܬܒܢܗ ܣܝܦܪ ܠܐܟܐ ܝܢ ܠܐ ܟܬܒܢܗ ܕܪܣܬ ܝܠܗ. ܝܥܢܝ ܐܢ ܟܬܒܢ 5 ܦܪܘܫܐ ܣܝܦܪ 8، ܝܢ ܟܬܒܢ 5 ܦܪܘܫܐ ܣܝܦܪ 8 ܣܝܦܪ، نفس الشي ܝܠܗ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܫܘܐܠܐ ܩܕܡܝܐ ܐܝܬܠܝ 4 ܦܪܘܫܐ 5، ܗܘܠ ܡܪܐ ܡܩܪܒ 10، 10 ܠܐܟܐ 5 ܝܠܗ، ܝܥܢܝ 4 ܡܨܠܢܗ، ܦܪܘܫܐ ܒܨܠܝܐ. 5 ܐܝܬܠܝ ܣܝܦܪ ܒܬܪ ܡܢܗ ܕܝܗ، ܗܪ ܦܝܫܐ 5. 4 ܦܪܘܫܐ 55، 5 ܝܠܗ 10 ܠܐܟܐ، 4 ܒܨܠܝܐ، ܦܪܘܫܐ ܒܨܠܝܐ. 5 ܐܝܬܠܝ 6 ܒܬܪ ܡܢܗ ܕܝܗ، ܐܝܐ 5 ܒܙܝܕܐ ܦܝܫܐ 6. ܒܬܪ ܡܢܗ ܕܝܗ ܦܝܫܐ ܣܝܦܪ، ܣܝܦܪ ܟܬܒܢܗ ܠܐܟܐ ܝܢ ܠܐ، ܠܝܬ فرق. ܫܘܐܠ 3، 4 ܦܪܘܫܐ 61، 4 ܒܨܠܝܐ ܘ6 ܠܝ ܙܝܕܐ، ܗܪ ܦܝܫܐ 4 ܦܪܘܫܐ 6 ܐܟܐ. ܐܝܬܠܝ ܫܘܐܠ ܕ4، 9 ܦܪܘܫܐ 67، 6 ܡܩܪܒܚ، 9 ܡܨܠܚ ܠܗ، 6 ܐܢ ܡܙܝܕܢܗ، 6 7 ܝܠܗ ܒܬܪ ܡܢܗ ܕܝܗ ܒܙܝܕܐ، 6 ܦܝܫܐ 7 ܘܐܝܐ 7 ܦܝܫܐ ܣܝܦܪ. ܟܬܒܢ ܐܢ ܠܐ ܟܬܒܢ ܠܝܬ فرق. ܐܝܬܠܝ ܫܘܐܠܐ ܕܚܡܫܐ، 9 ܦܪܘܫܐ 52 ܡܩܪܘܢ ܥܣܪܬܐ ܚܡܫܐ. 9 ܒܨܠܝܐ ܘܚܡܫܐ ܒܬܪ ܡܢܗ ܕܝܗ ܐܝܬܠܝ ܬܪܝ، ܚܡܫܐ ܝܠܗ ܙܝܕܐ ܘܐܝܐ ܬܪܝ ܦܝܫܐ ܣܝܦܪ. ܟܬܒܢ ܣܝܦܪ ܝܢ ܠܐ ܠܝܬ فرق. ܐܟܐ ܗܘܠ ܡܪܐ ܩܪܒܢ ܟܠ ܡܢܬܐ ܠܫܘܝܘܬܐ ܕܪܩܡܐ ܙܪܩܐ. ܐܟܐ ܐܢܐ ܕܝܠܗ ܡܐܘܫܪ ܠܢ رقم ܡܝܠܢܐ ܐܢܝ ܒܬ ܥܒܕܚ ܡܩܪܒܬܐ. ܫܘܐܠܐ ܕܚܡܫܐ ܐܝܬܠܝ ܗܘܠ ܡܪܐ، ܫܘܐܠܐ ܕܐܫܬܐ ܐܝܬܠܝ ܡܩܪܒܐ ܚܡܫܐ. ܚܡܫܐ ܐܝܬܠܝ ܬܡܢܝܐ ܒܬܪ ܡܢܗ ܕܝܗ، ܚܡܫܐ ܒܙܝܕܐ ܦܝܫܐ ܐܫܬܐ ܘܐܢܐ ܬܪܝ ܦܝܫܝ ܣܝܦܪ̈ܐ. ܝܥܢܝ ܦܝܫܐ ܐܫܬܐ. ܟܬܒܢ ܐܢܐ ܣܝܦܪ̈ܐ ܝܢ ܠܐ نفس الشي ܝܠܗ. ܐܟܐ ܥܣܪܬܐ ܡܩܪܒܚ. ܬܠܬܐ ܒܨܠܝܐ، ܚܕ ܐܝܬܠܝ ܬܡܢܝܐ ܒܬܪ ܡܢܗ ܕܝܗ، ܚܕ ܒܙܝܕܐ ܦܝܫܐ ܬܪܝ ܘܐܝܐ ܬܡܢܝܐ ܦܝܫܐ ܣܝܦܪ. ܫܘܐܠܐ ܕܬܡܢܝܐ ܐܟܐ ܡܩܪܒܚ ܚܕܢܝܐ، ܚܕ ܒܨܠܝܐ، ܚܕ ܒܨܠܝܐ ܣܒܒ ܐܟܐ ܐܝܬܠܝ ܐܪܒܥܐ ܒܬܪ ܡܢܗ ܕܝܗ ܝܠܗ ܙܝܕܐ ܘܐܢܐ ܬܪܝ ܦܝܫܝ ܣܝܦܪ̈ܐ، ܦܝܫܐ ܚܕ ܦܪܘܫܐ ܣܝܦܪ ܣܝܦܪ ܝܢ ܚܕ. ܫܘܐܠܐ ܕܬܫܥܐ، ܗܘܠ ܡܪܐ ܡܩܪܒ ܥܣܪܬܐ، ܫܒܥܐ ܒܨܠܝܐ ܦܪܘܫܐ ܒܟܬܒܢ، ܫܒܥܐ ܐܝܬܠܝ ܒܬܪ ܡܢܗ ܕܝܗ ܚܕ، ܫܒܥܐ ܝܠܗ ܙܝܕܐ ܒܨܠܝܐ ܗܪ ܫܒܥܐ ܘܐܝܐ ܚܕ ܦܝܫܐ ܣܝܦܪ. ܗܕܟܐ ܒܫܪܚ ܠܗ ܐܦ ܐܢܐ ܫܘܐܠܐ ܕܐܠܬܚ ܟܠܝܗܝ نفس ܕܐܘܪܚܐ. ܘܐܦ ܐܢܐ ܗܘܠ ܡܪܐ ܩܪܒܢ ܠܩܘܪܒܐ ܕܡܢܬܐ ܡܢ 100، ܐܢܐ ܡܢܬܐ ܡܢ 100 ܡܩܪܒܚ، ܝܥܢܝ ܡܩܪܒܢ ܫܒܥܐ ܘܐܪܒܥܐ ܘܬܡܢܝܐ ܘܚܕ، ܒܬ ܥܒܕܢ ܠܗ ܡܩܪܒܬܐ. ܨܠܚ ܠܫܘܐܠܐ ܕܐܠܬܚ، ܫܘܐܠܐ ܕ18 ܗܘܠ ܡܪܐ ܟܡܡ ܟܢ ܘܕܟܘ ܐܢܫܐ. ܨܠܚ ܠܫܘܐܠܐ ܕܐܠܬܚ، ܩܪܒܢ ܠܒܝܬܘܬܐ ܕܚܕܢܝܐ ܘܟܡܡ ܟܘܢܫܐ ܐܘ ܦܘܪܫܢܐ. ܗܘܠ ܡܪܐ ܩܕܡܝܐ ܥܒܕ ܩܪܒܢܬܐ، بعدين ܥܒܕ ܟܘܢܫܐ، ܐܢ ܗܘ ܟܘܢܫܐ، ܐܢ ܗܘ ܒܘܨܪܐ ܒܬ ܥܒܕܚ ܒܘܨܪܐ. ܘܐܝܢܝ ܒܝܬܘܬܐ ܝܠܗ ܡܪܐ؟ ܒܝܬܘܬܐ ܕܚܕܢܝܐ. ܐܝܢܝ ܝܠܗ ܚܕܢܝܐ؟ ܠܐܟܐ ܐܘܐ ܡܢܝܢܐ ܩܕܡܝܐ ܒܬܪ ܦܪܘܫܐ ܐܘܐ ܝܠܗ ܡܢܝܢܐ ܚܕܢܝܐ، ܘܐܟܐ ܚܡܫܐ ܝܠܗ ܡܢܝܢܐ ܚܕܢܝܐ. ܝܥܢܝ ܐܝܐ ܠܐ ܝܠܗ ܚܕܢܝܐ، ܐܝܐ ܝܠܗ ܚܕܢܝܐ. ܬܪܝ ܒܨܠܝܐ، ܐܪܒܥܐ ܐܢ ܡܩܪܒܢ ܠܗ ܦܝܫܐ ܚܡܫܐ، ܘܐܢܐ ܬܪܝ ܣܝܦܪ̈ܐ، ܐܢܐ ܬܪܝ ܦܝܫܝ ܣܝܦܪ̈ܐ ܒܨܠܝ. ܐܟܐ ܚܡܫܐ ܐܢ ܡܩܪܒܢ ܠܗ ܐܝܬܠܝ ܬܪܝ ܒܬܪ ܡܢܗ ܕܝܗ ܝܠܗ ܙܝܕܐ، ܚܡܫܐ ܒܨܠܝܐ، ܦܪܘܫܐ ܒܨܠܝ، ܘܐܢܐ ܬܪܝ ܡܢܝܢܐ ܦܝܫܝ ܣܝܦܪ. ܕܝܗ ܒܬ ܥܒܕܢ ܟܘܢܫܐ ܒܬܪ ܕܥܒܕ ܠܝ ܩܪܒܢܬܐ. ܣܝܦܪ ܡܢ ܣܝܦܪ ܦܝܫܐ ܣܝܦܪ، ܣܝܦܪ ܝܬܪ ܣܝܦܪ ܣܝܦܪ، ܦܪܘܫܐ ܒܨܠܝ. ܚܡܫܐ ܝܬܪ ܚܡܫܐ 10 ܝܠܗ، ܣܝܦܪ ܘܚܕ ܒܐܝܕܐ، ܘܬܪܝ ܘܚܕ ܐܚܪܬܐ ܒܐܝܕܐ ܦܝܫܐ ܬܠܬܐ، ܦܝܫܝ 30، ܦܪܘܫܐ ܣܝܦܪ ܣܝܦܪ، ܝܥܢܝ 30. ܐܦ ܐܢܐ ܟܠܝܗܝ ܒܫܪܚ ܠܗ ܒنفس ܕܐܘܪܚܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܕܪܫܐ ܕܝܢ، ܫܩܠܚ ܕܪܫܐ ܬܪܝܢܐ ܡܢ ܦܣܘܩܐ ܕ11. ܕܪܫܐ ܬܪܝ ܐܝܬܠܝ ܟܘܢܫܐ ܕܙܘܙ̈ܐ ܘܒܘܨܪܐ، ܕܐܟܝ ܥܒܕܚ ܟܘܢܫܐ ܕܙܘܙ̈ܐ ܘܕܐܟܝ ܥܒܕܚ ܠܗ ܒܘܨܪܐ. ܠܐܟܐ ܐܝܬܠܝ ܙܒܢ ܠܗ عدد ܟܬܒܐ ܛܝܡܗ 3 ܡܢ ܝܗܠܐ ܕܐܠܦܐ. ܙܒܢ ܠܗ عدد ܟܬܒܐ ܟܡܐ؟ ܒ3000 ܕܝܢܪ̈ܐ. ܘܡܢ ܝܗܠܐ ܕ250 ܟܡܐ؟ ܬܠܬܐ ܗܪ، ܝܥܢܝ ܗܘܠ ܬܠܬܐ، ܐܠܦ̈ܐ ܘܬܠܬܐ 250 ܙܒܢ ܠܗ ܟܬܒܐ ܐܒܝܗܝ. ܘܩܢܝܐ ܕܓܘܢܢܬܐ ܛܝܡܗ 3 ܡܢ ܝܗܠܐ ܕ1000 ܕܝܢܪ̈ܐ ܘܬܪܝ ܡܢ ܝܗܠܐ ܕ250. ܘܙܒܢ ܠܗ ألوان، 3000 ܗܘܠܐ ܘܬܪܝ 250. ܟܡܐ ܗܘܐ ܠܗ ܕܦܪܥ؟ ܐܟܐ ܐܢ ܐܬܝܢ ܡܚܙܒܢ ܠܗ ܐܢܐ ܟܠܝܗܝ ܙܘܙ̈ܐ ܕܐܟܝ ܒܝܕܥܢ ܟܠܝܗܝ ܟܡܐ ܝܠܗ. ܩܕܡܝܐ ܒܬ ܥܒܕܢ ܠܗ ܟܘܢܫܐ، ܟܬܒܢ ܬܠܬܐ 250 ܘ3000 ܕܝܠܗ ܙܒܝܢܐ ܟܬܒܐ ܐܒܝܗܝ، ܬܪܝ 250 ܘ3000 ܕܝܠܗ ܙܒܝܢܐ، ܩܢܝܐ ܡܓܘܢܐ ܐܒܝܗܝ. ܒܬ ܥܒܕܢ ܠܗ ܟܘܢܫܐ. 250 ܒܬ ܥܒܕܢ ܠܗ ܟܘܢܫܐ ܡܢ 250 ܘܐܠܦܝ̈ܐ ܡܢ ܐܠܦܝ̈ܐ. ܬܠܬܐ ܘܬܪܝ ܟܡܐ ܦܝܫܝ؟ ܚܡܫܐ. ܬܠܬܐ ܘܬܠܬܐ ܦܝܫܝ 6000. ܝܥܢܝ ܐܟܐ ܐܝܬܠܝ ܚܡܫܐ 250 ܘ6000. ܐܫܬܐ ܡܢ ܝܗܠܐ ܕܐܠܦܐ ܝܥܢܝ 6000 ܕܝܢܪ̈ܐ، ܘܚܡܫܐ ܡܢ ܝܗܠܐ ܕ250، ܚܡܫܐ 250 ܟܡܐ ܦܝܫܝ ܠܝ؟ 1500. ܐܢܐ ܐܫܬܐ ܐܢ ܡܙܝܕܢ 1500 ܐܠܗ ܦܝܫܝ 7500. ܝܥܢܝ ܟܡܐ ܙܘܙ̈ܐ ܗܘܠܗ ܘܟܡܐ ܙܘܙ̈ܐ ܠܙܡ ܝܗܒܠ ܬܐ ܕܙܒܢ ܠܗ ܐܢܐ ܩܠܡܐ ܘܐܢܐ ܟܬܒ̈ܐ؟ 7500. ܫܪܚ ܕܘܪܫܐ ܕܐܘܐ ܡܠܘܐܐ. ܐܝܬܠܝ ܒܫܪܚ ܒܣ ܫܘܐܠܐ ܬܪܝ ܘܬܠܬܐ. ܐܟܐ ܐܝܬܠܝ ܟܘܢܫܐ ܒܬ ܥܒܕܚ ܗܘܠܗ ܟܬܝܒܐ ܠܢ، ܒܣ ܒܬ ܥܒܕܚ ܠܗ ܟܘܢܫܐ ܘܒܚܫܒܚ ܠܗ ܙܘܙ̈ܐ ܟܡܐ ܝܠܗ. ܐܪܒܥܐ ܝܬܪ ܬܫܥܐ ܟܡܐ ܝܠܗ؟ 13. ܬܠܬܐ ܘܚܕ ܦܝܫܐ ܒܐܝܕܐ. ܬܪܝ ܘܚܕ ܬܠܬܐ ܘܚܕ ܐܚܪܬܐ ܒܐܝܕܐ ܦܝܫܐ ܟܡܐ؟ ܐܪܒܥܐ. ܠܐܟܐ ܐܝܬܠܝ ܐܪܒܥܐ ܝܗܠܐ ܕ1000 ܕܝܢܪ̈ܐ، ܝܥܢܝ ܐܝܬܠܝ ܐܪܒܥܐ ܐܠܦܝ̈ܐ، ܬܠܬܐ ܝܗܠܐ ܕ100 ܕܝܢܪ̈ܐ، ܐܢܐ 100 ܕܝܢܪ̈ܐ ܗܪ ܦܝܫܝ 100، ܝܥܢܝ 4100 ܕܝܢܪ̈ܐ ܚܝܒܐ. ܫܘܐܠ ܬܠܬܐ ܐܝܬܠܝ، ܬܠܬܐ ܝܬܪ ܬܫܥܐ ܟܡܐ؟ 12، ܬܪܝ ܘܚܕ ܒܐܝܕܐ. ܐܪܒܥܐ ܘܬܪܝ ܟܡܐ؟ ܐܫܬܐ ܘܚܕܐ ܐܚܪܬܐ ܫܒܥܐ. ܟܡܐ ܦܝܫܝ ܟܠܝܗܝ؟ ܬܪܝ ܡܢ ܝܗܠܐ ܕ50 ܕܝܢܪ̈ܐ ܘܫܒܥܐ ܡܢ ܝܗܠܐ ܕ500 ܕܝܢܪ̈ܐ. ܬܪܝ ܡܢ ܝܗܠܐ ܕ50 ܗܪ ܦܝܫܝ ܬܪܝ ܚܡܫܝ̈ܐ. ܫܒܥܐ ܝܗܠܐ ܕ500 ܕܝܢܪ̈ܐ، ܝܥܢܝ ܐܝܬܠܝ ܫܒܥܐ 500 ܕܝܢܪ̈ܐ. ܝܥܢܝ ܦܝܫܝ ܠܝ 3500. ܐܢܐ ܦܝܫܝ ܠܝ 3500، ܐܢܐ ܐܝܬܠܝ 50 ܕܝܢܪ̈ܐ، ܝܥܢܝ ܐܝܬܠܝ 3550 ܕܝܢܪ̈ܐ ܡܢܝܗܝ. ܗܕܟܐ ܒܫܪܚ ܠܗ ܐܢܐ ܕܘܪܫܐ ܕܐܘܐ ܡܠܘܐܐ. ܐܙܠܚ ܠܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܒܫܩܠܚ ܓܘ ܕܪܫܐ ܬܠܝܬܝܐ ܟܘܢܫ̈ܐ ܕܡܢܝܢ̈ܐ ܥܣܪ̈ܝܐ. ܕܐܟܝ ܒܬ ܥܒܕܚ ܠܗ ܡܢܝܢ̈ܐ ܥܣܪ̈ܝܐ ܟܘܢܫܐ؟ ܐܝܬܠܝ ܛܘܦܣܐ: ܐܝܬܠܗ ܐܘܐ ܕܐܫܘܪ ܪܕܝܬܐ ܕܥܘܢܬܐ ܙܥܘܪܬܐ، ܪܡܘܬܐ ܗܪܦܬܐ 150 ܡܬܪ̈ܐ. ܐܝܬܠܗ ܒܒܐ ܕܐܫܘܪ سيارة، ܪܡܘܬܐ ܕܝܗ ܟܡܐ ܝܠܗ؟ ܚܕ ܦܪܘܫܐ 50 ܡܬܪ̈ܐ. ܒܥܐ ܕܡܬܒ ܓܘܗ ܨܢܕܘܩܐ ܪܡܘܬܗ 0 ܦܪܘܫܐ ܡܬܪ̈ܐ، ܘܒܪܫܐ ܕܨܢܕܘܩܐ ܐܚܪܢܐ ܪܡܘܬܗ 0 ܦܪܘܫܐ 62 ܡܬܪ̈ܐ. ܝܥܢܝ ܒܥܐ ܡܬܒ ܠܗ ܐܢܐ ܬܪܝ ܨܢܕܘܩ̈ܐ ܪܫ ܐܘܚܕܕܐ، ܐܝܐ ܝܠܗ ܪܡܘܬܐ ܕܝܗܝ. ܐܪܐ ܡܨܐ ܐܘܐ ܕܐܫܘܪ ܕܡܬܒ ܠܗܠ ܬܪܝ ܨܢܕܘܩ̈ܐ ܓܘ ܪܕܝܬܐ؟ ܝܡܨܐ ܐܢܐ ܬܪܝ ܨܢܕܘܩ̈ܐ ܡܬܒ ܠܗ ܪܫ ܐܘܚܕܕܐ ܘܡܬܒ ܠܗ ܓܘ سيارة ܕܝܗ. ܒܚܙܚ ܐܢܐ ܬܪܝ ܒܘܫ ܝܠܗ ܪܒܐ ܡܝܐ ܪܡܘܬܐ ܝܢ ܒܘܫ ܝܠܗ ܚܕܟܡܐ ܡܚܕܕܐ؟ ܐܝܓܗ ܕܐܡܪܚ ܡܚܕܕܐ ܟܡܐ ܝܠܗ، ܝܥܢܝ ܒܬ ܥܒܕܢ ܟܘܢܫܐ. ܐܝܬܠܝ 0 ܦܪܘܫܐ 62 ܝܬܪ 0 ܦܪܘܫܐ 94. ܕܐܟܝ ܒܬ ܥܒܕܢ ܟܘܢܫܐ؟ ܡܫܪܝܢ ܥܒܕܢ 100 ܡܢ 100، ܘ10 ܡܢ 10، ܘܚܕܢܝܐ ܡܢ ܚܕܢܝܐ. ܒܪܝܙܐ ܒܬ ܥܒܕܢ ܟܘܢܫܐ. ܡܫܪܝܢ ܡܢ ܨܘܒܐ ܕܝܡܝܢܐ، ܬܪܝ ܒܬ ܥܒܕܢ ܝܬܪ ܐܪܒܥܐ. ܬܪܝ ܝܬܪ ܐܪܒܥܐ ܟܡܐ؟ ܐܫܬܐ. ܕܝܗ ܡܢܬܐ ܡܢ 10 ܘܡܢܬܐ ܡܢ 10 ܒܬ ܥܒܕܢ ܟܘܢܫܐ. ܐܫܬܐ ܝܬܪ ܬܫܥܐ. ܬܫܥܐ ܘܐܫܬܐ ܟܡܐ ܦܝܫܝ؟ 15. ܚܡܫܐ ܘܦܝܫܐ ܚܕ ܒܐܝܕܐ ܪܫ ܨܝܦܪ. ܨܝܦܪ ܝܬܪ ܨܝܦܪ ܗܪ ܨܝܦܪ ܝܠܗ، ܘܐܝܬ ܠܝ ܚܕ ܒܐܝܕܐ ܦܝܫܐ ܚܕ. ܡܦܠܛ ܦܘܢܝܐ ܚܕ ܦܪܘܫܐ 56. ܘܐܝ ܪܡܘܬܐ ܕسيارة ܚܕ ܦܪܘܫܐ 50 ܝܠܗ، ܝܥܢܝ ܐܢܐ ܨܢܕܘܩܐ ܠܐ ܦܫܛܝ ܓܘ ܕܐܝܐ سيارة. ܫܪܚ ܚܕܟܡܐ ܫܘܐܠ̈ܐ ܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܕܬܪܝ. ܡܫܪܚ ܥܒܕܚ ܟܘܢܫܐ ܩܕܡܝܐ. ܐܢܐ ܕܩܕܡ ܦܪܘܫܐ ܒܬ ܥܒܕܚ ܟܘܢܫܐ، ܥܣܪܬܐ ܡܢ ܥܣܪܬܐ، ܬܡܢܝܐ ܝܬܪ ܚܕ ܬܫܥܐ. ܦܪܘܫܐ ܒܨܠܝܐ، ܨܝܦܪ ܝܬܪ ܚܕ ܨܝܦܪ. ܥܣܪܬܐ ܡܢ ܥܣܪܬܐ، ܐܫܬܐ ܝܬܪ ܚܡܫܐ ܟܡܐ؟ 11، ܚܕ ܘܚܕ ܒܐܝܕܐ. ܦܪܘܫܐ ܒܨܠܐ، ܨܝܦܪ ܝܬܪ ܬܪܝ ܟܡܐ؟ ܬܪܝ ܘܚܕ ܒܐܝܕܐ ܦܝܫܐ ܬܠܬܐ. ܐܟܐ ܐܝܬ ܠܝ ܫܘܐܠܐ ܕܐܪܒܥܐ. ܐܟܐ ܐܝܬ ܠܝ ܬܪܝ، ܐܟܐ ܐܝܬ ܠܝ ܚܕܢܝܐ ܘܡܢܬܐ ܡܢ 10 ܘܡܢܬܐ ܡܢ 100، ܚܕܢܝܐ ܘܡܢܬܐ ܡܢ 10 ܘܡܢܬܐ ܡܢ 100، ܝܥܢܝ ܟܠܝܗܝ ܡܢܝܢܐ ܐܝܬ ܠܝ. ܡܫܪܝܢ ܠܐܟܐ، ܬܪܝ ܝܬܪ ܬܠܬܐ ܒܬ ܥܒܕܢ ܦܝܫܐ ܚܡܫܐ، ܘܫܒܥܐ ܝܬܪ ܨܝܦܪ ܗܪ ܫܒܥܐ، ܦܪܘܫܐ ܒܨܠܐ، ܬܠܬܐ ܝܬܪ ܚܡܫܐ ܟܡܐ ܝܠܗ؟ ܬܡܢܝܐ. ܫܘܐܠܐ ܕܚܡܫܐ ܘܐܫܬܐ ܘܫܒܥܐ ܢܦܣ ܕܐܘܪܚܐ ܕܐܢܐ ܒܫܪܚ ܠܗܝ. ܫܪܚ ܫܘܐܠܐ ܕܬܡܢܝܐ ܘܬܫܥܐ ܘ10، ܐܝܐ ܒܨܘܪܬܐ ܥܡܘܕܝܬܐ ܝܠܗ ܟܬܝܒܐ ܠܝ، ܝܢ ܒܨܘܪܬܐ ܐܘܦܩܝܬܐ ܬܘܝܐ ܟܬܝܒܬܐ ܟܘܢܫܐ ܝܢ ܥܡܘܕܝܬܐ. ܐܢ ܗܘܝܐ ܒܨܘܪܬܐ ܥܡܘܕܝܬܐ، ܩܕܡܝܐ ܒܚܙܚ ܐܝܬ ܠܝ ܟܠܝܗܝ ܡܢܝܢܐ، ܚܕܢܝܐ ܐܝܬ ܠܝ، ܡܢܬܐ ܡܢ 10 ܐܝܬ ܠܝ، ܡܢܬܐ ܡܢ 100 ܐܝܬ ܠܝ، ܝܡܨܢ ܥܒܕܢ ܟܘܢܫܐ. ܬܫܥܐ ܝܬܪ ܬܠܬܐ ܩܕܡܝܐ، ܬܫܥܐ ܝܬܪ ܬܠܬܐ ܟܡܐ ܝܠܗ؟ 12، ܬܪܝ ܘܚܕ ܒܐܝܕܐ. ܫܒܥܐ ܝܬܪ ܐܪܒܥܐ ܟܡܐ؟ 11، ܘܚܕ ܐܚܪܬܐ 12، ܬܪܝ ܘܚܕ ܒܐܝܕܐ. ܡܛܐ ܠܝ ܠܦܪܘܫܐ، ܡܨܠܢ ܠܦܪܘܫܐ. ܨܝܦܪ ܝܬܪ ܨܝܦܪ ܨܝܦܪ ܝܠܗ ܘܚܕ ܒܨܠܝܐ. ܐܦ ܐܟܐ ܩܕܡܝܐ ܒܚܙܝܢ ܚܕܢܝܐ ܐܝܬ ܠܝ، ܡܢܬܐ ܡܢ 10 ܐܝܬ ܠܝ، ܡܢܬܐ ܡܢ 100 ܐܝܬ ܠܝ. ܡܫܪܝܢ ܚܡܫܐ ܝܬܪ ܚܡܫܐ ܦܝܫܐ 10، ܨܝܦܪ ܘܚܕ ܒܐܝܕܐ. ܬܫܥܐ ܝܬܪ ܨܝܦܪ ܬܫܥܐ ܘܚܕ ܐܚܪܬܐ 10، ܨܝܦܪ ܘܚܕ ܒܐܝܕܐ. ܫܒܥܐ ܝܬܪ ܨܝܦܪ ܫܒܥܐ ܘܚܕ ܬܡܢܝܐ. ܐܦ ܐܟܐ ܐܝܬ ܠܝ ܚܕܢܝܐ ܐܝܬ ܠܝ، ܡܢܬܐ ܡܢ 10 ܐܝܬ ܠܝ، ܡܢܬܐ ܡܢ 100 ܐܝܬ ܠܝ. ܡܫܪܝܢ ܬܫܥܐ ܝܬܪ ܐܪܒܥܐ ܦܝܫܐ 13، ܬܠܬܐ ܘܚܕ ܒܐܝܕܐ. ܬܡܢܝܐ ܝܬܪ ܚܡܫܐ 13، ܘܚܕ ܐܚܪܬܐ 14، ܐܪܒܥܐ ܘܚܕ ܒܐܝܕܐ ܘܦܪܘܫܐ ܒܨܠܐ. ܚܕ ܝܬܪ ܚܕ ܬܪܝ ܘܚܕ ܐܚܪܬܐ ܒܐܝܕܐ ܬܠܬܐ. ܗܕܟܐ ܒܫܪܝܢ ܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ. ܫܩܠܚ ܕܪܫܐ ܪܒܝܥܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܪܒܝܥܝܐ ܐܝܬ ܠܝ ܡܒܨܪܬܐ ܕܡܢܝܢ̈ܐ ܥܣܪܝܐ. ܕܐܟܝ ܡܒܨܪܢ ܡܢܝܢ̈ܐ ܥܣܪܝܐ ܡܚܕܕܐ؟ ܩܪܚ ܠܛܘܦܣܐ: ܦܝܫܚ ܫܘܬܐ ܐܡܝܪܘܬܐ ܕܡܘܢܟܘ ܡܢ ܐܬܪ̈ܘܬܐ ܒܘܫ ܙܥܘܪ̈ܐ ܒܬܒܝܠ. ܫܛܝܚܘܬܗ ܫܘܐ ܚܕ ܦܪܘܫܐ 8 ܟܝܠܘܡܬܪ̈ܐ ܡܪܒܥܐ. ܒܥܕܢܐ ܕܡܬܚܐ ܓܢܬܐ ܩܢܛܪܘܢܝܬܐ ܓܘ ܢܝܘܝܘܪܟ ܥܠ ܫܛܝܚܘܬܐ 3.2 ܟܝܠܘܡܬܪ̈ܐ ܡܪܒܥܐ. ܟܡܐ ܙܝܕܐ ܫܛܝܚܘܬܐ ܕܓܢܬܐ ܩܢܛܪܘܢܝܬܐ ܠܫܛܝܚܘܬܐ ܕܐܡܝܪܘܬܐ ܕܡܘܢܟܘ؟ ܫܛܝܚܘܬܐ ܕܓܢܬܐ ܩܢܛܪܘܢܝܬܐ ܟܡܐ ܝܠܗ؟ 3.2. ܘܫܛܝܚܘܬܐ ܕܡܘܢܟܘ ܟܡܐ ܝܠܗ؟ 1.8. ܗܘܠ ܡܪܐ ܟܡܐ ܙܝܕܐ ܐܝܐ ܫܛܝܚܘܬܐ ܠܐܝܐ ܫܛܝܚܘܬܐ. ܐܝܓܗ ܕܐܡܪܚ ܟܡܐ ܙܝܕ ܚܕ ܡܢܕܝ ܠܚܕ ܡܢܕܝ ܝܥܒܕܚ ܒܨܪ. ܝܥܢܝ 3.2 ܒܬ ܥܒܕܢܐ ܒܨܪ 1.8. ܟܬܒܢ ܒܨܘܪܬܐ ܥܡܘܕܝܬܐ 3.2 ܒܨܪ 1.8. ܚܕܢܝܐ ܡܢ ܚܕܢܝܐ ܘܡܢܬܐ ܡܢ 10 ܒܬ ܥܒܕܢܐ ܒܘܨܪܐ ܡܢ ܡܢܬܐ ܡܢ 10. ܡܘ ܣܒܒ ܡܫܪܝܢ؟ 2 ܒܨܪ 8 ܒܪܝܐ ܠܝ ܒܪܝܐ، 2 ܒܘܫ ܝܠܗ ܙܥܘܪܬܐ ܡܢ 8. ܒܫܩܠܢ ܚܕ ܡܢ ܫܒܒ̈ܐ، ܐܝܐ 2 ܦܝܫܐ 12 ܘܐܢܐ ܫܒܒ̈ܐ ܦܝܫܝ 2. ܕܝܐ ܡܫܪܝܢ ܥܒܕܢ ܒܘܨܪܐ. 12 ܒܨܪ 8 ܦܝܫܐ ܠܝ 4، 2 ܒܨܪ 1 ܦܝܫܐ 1. ܝܥܢܝ ܟܡܐ ܙܝܕܐ ܫܛܝܚܘܬܐ ܕܓܢܬܐ ܩܢܛܪܘܢܝܬܐ ܠܐܡܝܪܘܬܐ ܕܡܘܢܟܘ؟ ܙܝܕܐ ܠܗ 1.4. ܠܐܟܐ ܐܝܟ ܕܒܥܝܢ ܫܪܪܢ ܡܢ ܒܘܨܪܐ ܕܝܢ، ܡܢ ܟܘܢܫܐ ܕܝܝ، ܚܙܚ ܕܪܣܬ ܝܠܗ ܝܢ ܠܐ، ܒܬ ܥܒܕܢ ܩܪܒܢܬܐ، ܩܪܒܢܬܐ ܕܬܪܝ ܬܢܝ ܡܢܝܢ̈ܐ. 3 ܐܢ ܡܩܪܒܢܢ ܗܪ ܦܝܫܐ 3 ܦܪܘܫܐ 0 ܦܝܫܐ 3. 1 ܐܢ ܡܩܪܒܢܢ 1 ܐܝܬܠܝ 8 ܒܬܪ ܡܢ ܕܝܗ، 1 ܦܝܫܐ 2، ܘ8 ܦܝܫܐ 0، ܝܥܢܝ 3 ܒܨܪ 2، ܐܝܬܠܝ 3 ܒܨܪ 2 ܦܠܛܐ 1. 1 ܘ1.4 ܩܘܪܒܐ ܠܦܘܢܝܐ، ܝܥܢܝ ܗܕܟܐ ܡܫܪܪܢ ܦܘܢܝܐ ܕܝܝ ܕܝܠܗ ܬܪܝܨܐ. ܫܪܚ ܚܕܟܡܐ ܕܘܪ̈ܫܐ ܕܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܕ2. 0.8 ܒܨܪ 0.5. 8 ܡܒܨܪܢܐ ܡܢ 5 ܦܝܫܐ 3، ܘ0 ܒܨܪ 0، 0. ܫܘܐܠ 3، ܩܕܡܝܐ ܚܙܝܢ ܟܠܝܗܝ ܡܢܝܢ̈ܐ ܐܝܬܠܝ، ܐܝܬܠܝ ܩܕܡ ܦܪܘܫܐ ܚܕܢܝܐ ܡܢ ܚܕܢܝܐ، ܡܢ ܕܐܝܐ ܥܣܪܬܐ ܠܝܬܠܝ، 0 ܒܬ ܗܘܝܐ. ܒܬܪ ܦܪܘܫܐ ܐܝܬܠܝ ܡܢܬܐ ܡܢ 10، ܐܝܬܠܝ ܡܢܬܐ ܡܢ 10. ܡܢܬܐ ܡܢ 100 ܐܝܬܠܝ ܡܢ ܕܝܗ، ܡܢܬܐ ܡܢ 100 ܡܐܟܐ ܡܫܪܝܢ؟ 2 ܒܨܪ 1 ܝܠܗ 1، 8 ܒܨܪ 7 1، ܦܪܘܫܐ ܒܨܠܐ، 0 ܒܨܪ 7 ܠܝ ܒܪܝܐ، ܒܫܩܠܢ ܡܢ ܫܒܒ̈ܐ. ܫܩܠܢ ܚܕ ܡܢ ܫܒܒ̈ܐ، ܐܝܐ 0 ܦܝܫܐ 10 ܘܐܝܐ 2 ܦܝܫܐ 1. 10 ܒܨܪ 7 ܟܡܐ ܝܠܗ؟ 3، ܘ1 ܒܨܠܝܐ، ܣܒܒ ܠܝܬܠܝ ܠܐܟܐ ܕܥܒܕܢ ܒܘܨܪܐ ܡܢܗ، ܦܝܫܐ 13 ܦܪܘܫܐ 11. ܫܘܐܠ ܕ4 ܐܝܬܠܝ، ܩܕܡܝܐ ܒܚܙܝܢ ܟܠܝܗܝ ܡܢܝܢ̈ܐ ܐܝܬܠܝ، ܥܣܪܬܐ ܐܝܬܠܝ، ܚܕܢܝܐ ܐܝܬܠܝ، ܐܦ ܐܘܐ رقم ܐܝܬܠܝ. 3 ܒܨܪ 9 ܠܝ ܒܪܝܐ، ܐܝܐ ܦܝܫܐ 13 ܘܐܝܐ ܦܝܫܐ 1. 13 ܒܨܪ 9 ܟܡܐ ܦܝܫܐ؟ 4، ܦܪܘܫܐ ܒܨܠܐ، 1 ܒܨܪ 1 0 ܝܠܗ، ܘ2 ܒܨܪ 1 1. ܐܢܐ ܕܪ̈ܫܐ ܕܐܠܬܚ ܟܠܝܗܝ نفس ܕܐܘܪܚܐ ܒܫܪܚ ܠܗ ܡܚܕܢܐ ܕܥܠܠ. ܦܪܩ ܠܗ ܕܘܪܫܐ ܕܝܢ ܕܐܘܐ ܡܠܘܐܐ، ܫܩܠܚ ܕܪܫܐ ܚܡܝܫܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܕܚܡܫܐ ܐܝܬܠܝ ܙܘܕܐ ܥܠ ܟܘܢܫܐ ܘܒܘܨܪܐ، ܐܦ ܐܟܐ ܒܫܪܚ ܟܘܢܫܐ ܘܒܘܨܪܐ. ܠܐܟܐ ܐܝܬܠܝ ܡܛܝ ܘܪܡܐ ܕܫܪܪܐ ܥܠ ܟܡܝܘܬܐ ܕܡܛܪܐ ܓܘ ܐܬܪܗ. ܡܦܠܚ ܠܣܘܪܓܕܐ ܕܚܙܬ ܟܡܝܘܬܐ ܕܡܛܪܐ ܓܘ ܝܪܚܐ ܕܢܝܣܢ ܘܐܝܪ ܘܚܙܝܪܢ. ܗܘܠ ܡܪܐ ܓܘ ܕܐܘܐ جدول ܟܡܝܘܬܐ ܕܡܛܪܐ ܓܘ ܬܠܬܢܝ ܝܪ̈ܚܐ ܟܡܐ ܝܠܗ. ܐܝܓܗ ܕܐܡܪܚ ܟܠܝܗܝ ܟܡܐ ܝܠܗ، ܝܥܢܝ ܕܥܒܕܢ ܟܘܢܫܐ. 3.21 ܒܬ ܥܒܕܢ ܝܬܪ 3.96 ܝܬܪ 4.18. حسب ܒܝܬܝܘܬܐ ܒܬ ܥܒܕܢ ܟܘܢܫܐ، ܩܕܡܝܐ ܡܢܬܐ ܡܢ 100 ܘܚܪܝܐ ܡܢܬܐ ܡܢ 10 ܘܚܪܝܐ ܚܕܢܝܐ ܕܝܝ. ܡܢܬܐ ܡܢ 10 ܝܥܢܝ ܩܪܚ ܠܗ ܥܣܪܬܐ. ܐܝܬܠܝ 1 ܝܬܪ 6 ܝܬܪ 8 ܒܬ ܥܒܕܢ، ܬܠܬܢܝ ܡܢܝܢ̈ܐ ܒܬ ܥܒܕܢ ܡܚܕܕܐ. 1 ܝܬܪ 6 7 ܘ7 ܝܬܪ 8 ܦܝܫܐ 15، 5 ܘ1 ܒܐܝܕܐ. 2 ܝܬܪ 9 ܟܡܐ؟ 11. 11 ܝܬܪ 1 12 ܘܚܕ ܐܚܪܬܐ 13، 3 ܘ1 ܒܐܝܕܐ، ܦܪܘܫܐ ܠܐ ܢܫܚ ܡܨܠܚ ܠܗ. 3 ܝܬܪ 3 6 ܘ4 ܐܚܪ̈ܢܐ 10 ܘܚܕ ܐܚܪܬܐ 11. ܠܐܟܐ ܐܢ ܗܘܐ ܠܝ ܬܪܝ ܡܢܝܢ̈ܐ ܝܢ ܗܘܐ ܠܝ ܬܠܬܐ ܡܢܝܢ̈ܐ، نفس ܕܐܘܪܚܐ ܕܟܘܢܫܐ ܡܦܠܚܚ ܠܗ. ܫܪܚ ܚܕܟܡܐ ܕܪ̈ܫܐ ܕܐܘܐ ܡܠܘܐܐ. ܐܝܬܠܝ ܚܫܒܢ ܟܘܢܫܐ ܐܘ ܦܘܪܫܢܐ ܟܡܡ ܩܕ ܫܪܪܬ. ܐܝܬܠܝ ܟܘܢܫܐ ܘܦܘܪܫܢܐ، ܒܫܪܚ ܚܕܟܡܐ ܡܢܝܗܝ. ܫܘܐܠܐ ܩܕܡܝܐ، ܚܙܝܢ ܩܕܡܝܐ ܡܢܝܢ̈ܐ ܟܠܝܗܝ ܐܝܬܠܝ، بعدين ܒܬ ܥܒܕܢ ܒܨܪ ܝܢ ܝܬܪ. ܚܕܢܝܐ ܐܝܬܠܝ ܗܘܠܐ ܬܪܝ ܡܢܗ، ܦܪܘܫܐ ܡܦܪܘܫܐ، ܥܣܪܬܐ ܐܝܬܠܝ، ܡܢܬܐ ܡܢ 100 ܐܟܐ ܠܝܬ ܠܝ، ܐܟܐ ܐܝܬ ܠܝ. ܐܟܐ ܒܚܫܒܢ ܣܝܦܪ، ܣܝܦܪ ܝܬܝܪ ܬܪܝ ܝܠܗ ܗܪ ܬܪܝ. ܚܡܫܐ ܝܬܝܪ ܚܡܫܐ 10، ܣܝܦܪ ܘܚܕ ܒܐܝܕܐ، ܦܪܘܫܐ ܒܨܠܐ. ܬܫܥܐ ܝܬܝܪ ܬܪܝ، 11 ܘܚܕ ܐܚܪܬܐ 12. ܫܘܐܠܐ ܐܚܪܢܐ. ܥܣܪܬܐ ܐܝܬ ܠܝ ܬܠܬܐ ܒܚܕ، ܗܘܠܗ ܟܬܝܒܐ ܠܗ مقابل ܕܚܕ، ܦܪܘܫܐ ܠܐ ܝܠܗ ܡܬܠܝ، ܡܬܢ ܠܥܠ. ܡܢ ܬܠܬܐ ܘܬܫܥܐ ܠܝܬ ܠܝ ܡܢܝܢܐ، ܝܥܢܝ ܣܝܦܪܐ ܝܠܗ. ܡܫܪܝܢ، ܣܝܦܪ ܝܬܝܪ ܬܫܥܐ ܬܫܥܐ ܝܠܗ. ܣܝܦܪ ܝܬܝܪ ܬܠܬܐ ܬܠܬܐ ܝܠܗ. ܦܪܘܫܐ ܒܨܠܐ، ܬܠܬܐ ܝܬܝܪ ܚܕ ܟܡܐ؟ ܐܪܒܥܐ. ܫܘܐܠ ܬܠܬܐ، ܠܐܟܐ ܒܣ ܡܢ ܬܡܢܝܐ ܝܠܗ ܡܬܘܠܝ، ܝܥܢܝ ܒܣ ܡܢ ܡܢܬܐ ܡܢ 100 ܐܝܬ ܠܝ ܡܢܝܢܐ، ܐܢܐ ܟܠܝܗܝ ܣܝܦܪܐ ܝܠܗ. ܝܥܢܝ ܬܡܢܝܐ ܒܨܪ ܬܡܢܝܐ ܟܡܐ ܦܝܫܐ؟ ܣܝܦܪ. ܬܪܝ، ܐܟܐ ܣܝܦܪ ܝܠܗ، ܬܪܝ ܒܨܠܝܐ. ܦܪܘܫܐ ܒܨܠܐ، ܚܕ ܒܨܠܝܐ ܘܬܪܝ ܒܨܠܝܐ، ܣܒܒ ܠܝܬ ܠܝ ܡܢܝܢܐ ܕܡܒܨܪܢ ܡܢܝܗܝ. ܫܘܐܠܐ ܐܪܒܥܐ، ܠܐܟܐ ܒܚܙܝܢ ܦܪܘܫܐ ܡܢ ܦܪܘܫܐ ܗܘܠܗ، ܚܕܢܝܐ ܡܢ ܚܕܢܝܐ. ܡܢ ܕܐܢܐ ܥܣܪܬܐ ܐܝܬ ܠܝ ܣܝܦܪ ܝܠܗ ܡܢܝܗܝ. ܐܟܐ ܥܣܪܬܐ ܕܝܢ ܫܒܥܐ ܬܡܢܝܐ ܝܠܗ ܡܢܝܗܝ، ܕܝ ܬܠܬܐ ܠܝܬ ܡܢܗ، ܕܝ ܡܬܢ ܣܝܦܪ. ܣܒܒ ܐܟܐ ܠܙܡ، ܐܟܐ ܐܝܬ ܠܝ ܬܪܝ ܡܢܝܢܐ ܒܬܪ ܦܪܘܫܐ، ܠܐܟܐ ܙܐ ܠܙܡ ܗܘܐ ܠܝ ܬܪܝ، ܝܥܢܝ ܬܡܢܝܐ ܐܝܬ ܠܝ، ܡܬܢ ܣܝܦܪ ܟܣܠܗ. ܕܝ ܬܠܬܐ ܝܬܝܪ ܣܝܦܪ ܦܝܫܐ ܬܠܬܐ. ܫܒܥܐ ܝܬܝܪ ܬܡܢܝܐ 15، ܚܡܫܐ ܘܚܕ ܒܐܝܕܐ، ܦܪܘܫܐ ܒܨܠܐ. ܬܠܬܐ ܝܬܝܪ ܚܕ ܐܪܒܥܐ ܘܚܕ ܐܚܪܬܐ ܚܡܫܐ، ܘܐܪܒܥܐ ܒܨܠܝܐ. ܐܝܬ ܠܝ ܫܘܐܠ ܕܚܡܫܐ، ܠܥܠ ܒܣ ܡܢܝܢܐ ܫܒܥܐ ܝܠܗ ܝܗܒܠܝ، ܐܢܐ ܡܢܝܢܐ ܒܚܫܒܢܗ ܣܝܦܪܐ ܝܠܗ، ܣܒܒ ܠܝܬ ܠܝ، ܦܪܘܫܐ ܡܬܢ ܘܐܢܐ ܬܪܝ ܒܚܫܒܢܗ ܣܝܦܪ. ܣܝܦܪ ܒܨܪ ܬܡܢܝܐ ܠܐ ܒܪܝܐ، ܒܫܩܠܢ ܡܢ ܫܒܒܐ، ܫܒܒܐ ܕܝܝ ܣܝܦܪ ܝܠܗ، ܒܫܩܠܢ ܡܢ ܫܒܒܝ ܐܚܪܢܐ، ܐܝܐ ܫܒܥܐ ܦܝܫܐ ܐܫܬܐ، ܐܝܐ ܦܝܫܐ 10، ܡܢ ܕܐܝܐ ܒܫܩܠܢ، ܐܝܐ ܦܝܫܐ ܬܫܥܐ ܘܐܝܐ ܦܝܫܐ 10. 10 ܒܨܪ ܬܪܝ ܬܪܝ. ܬܫܥܐ ܒܨܪ ܚܕ ܬܡܢܝܐ، ܦܪܘܫܐ ܒܨܠܐ، ܐܫܬܐ ܒܨܪ ܬܠܬܐ ܬܠܬܐ. ܫܘܐܠ ܕܐܫܬܐ، نفس الشي، ܒܣ ܬܪܝ ܘܚܕ ܝܠܗ ܝܗܒܠܝ، ܐܢܐ ܟܠܝܗܝ ܠܝܬ ܠܝ. ܐܢܐ ܡܫܪܝܢ ܕܐܡܪܢ ܬܠܬܐ ܒܨܪ ܬܪܝ ܚܕ ܝܠܗ، ܬܪܝ ܒܨܪ ܚܕ ܚܕ ܝܠܗ. ܘܚܕ ܒܨܠܝܐ، ܦܪܘܫܐ ܒܨܠܐ، ܐܫܬܐ ܒܨܠܝܐ، ܚܡܫܐ ܒܨܠܝܐ. ܗܕܟܐ ܒܫܪܚ ܠܗ ܟܠܝܗܝ ܕܘܪ̈ܫܐ ܒܐܝܐ ܐܘܪܚܐ. ܕܘܟܬ ܠܐ ܗܘܐ ܠܝ ܡܢܝܢܐ ܡܬܢ ܣܝܦܪ ܘܒܫܪܝܢܗ. ܦܪܩ ܠܗ ܕܘܪܫܐ ܕܐܘܐ ܡܠܘܐܐ. ܕܪܫܐ ܫܒܥܐ ܡܢ ܕܐܘܐ ܦܣܘܩܐ ܠܐ ܫܩܠܚ ܠܗ. ܕܪܫܐ ܕܐܬܐ ܒܫܩܠܚ ܦܣܘܩܐ 12. ܦܘܫܘ ܒܫܝܢܐ.